ສະບາຍດີທ່ານຜູ້ຊົມທີ່ເຄົາລົບ. ສະບາຍດີທ່ານຜູ້ຊົມທີ່ຮັກແພງ, ຍິນດີຕ້ອນຮັບເຂົ້າສູ່ລາຍການເສັ້ນທາງສູ່ຕະຫຼາດເທື່ອລາວ. ເຈົ້າ. ພົບກັນເປັນປະຈຳໃນທຸກໆວັນອາທິດ ເວລາ 20 ໂມງຈົນເຖິງ 20 ໂມງ 30 ນາທີ ແລະ ທ່ານຜູ້ຊົມສາມາດຮັບຊົມລາຍການຂອງພວກເຮົາຊ້ຳຄືນໃນວັນພະຫັດ ເວລາ 9 ໂມງຈົນເຖິງ 9 ໂມງ 30 ນາທີ. ເຈົ້າ. ນອກຈາກນີ້ທ່ານຜູ້ຊົມຍັງສາມາດຕິດຕາມຮັບຊົມລາຍການຂອງພວກເຮົາຍ້ອນຫຼັງໄດ້ທີ່ຊ່ອງທາງເຟສບຸກ ເຈົ້າ ຫຼືວ່າຢູທູບ. ຖ້າວ່າຢູທູບນີ້ທ່ານພຽງແຕ່ພິມຄຳວ່າເສັ້ນທາງສູ່ ເຈົ້າ ຕະຫຼາດເທື່ອລາວ ກໍຈະເຫັນລາຍການພວກເຮົາປາກົດຂຶ້ນມາໃຫ້ທ່ານສາມາດໄດ້ເລືອກຊົມກັນ ວ່າຈະຊົມເທບໃດ. ເຈົ້າ. ເຈົ້າ ແລະ ນອກຈາກນີ້ເຮົາຍັງມີເພຈເຟສບຸກທີ່ຈະໃຫ້ທຸກທ່ານໄດ້ເຂົ້າມາຮັບຊົມ ຫຼືວ່າເຂົ້າມາເບິ່ງວ່າເຮົາມີກິດຈະກຳໃດແດ່ທີ່ ເຈົ້າ ເປັນວຽກງານຕະຫຼາດທຶນທີ່ເກີດຂຶ້ນໃນແຕ່ລະອາທິດ. ເຈົ້າ ແລະ ນອກຈາກນີ້ກໍຍັງມີດັດຊະນີຕະຫຼາດຫຼັກຊັບທັງພາຍໃນ ແລະ ຕ່າງປະເທດເຊັ່ນດຽວກັນ. ເຈົ້າ ແມ່ນແລ້ວ. ເຊິ່ງລາຍການຂອງພວກເຮົາກໍເຊັ່ນເກົ່າເຊັ່ນເຄີຍ ເປັນລາຍການທີ່ໃຫ້ຄວາມຮູ້ຄວາມເຂົ້າໃຈກ່ຽວກັບວຽກງານຕະຫຼາດທຶນ. ເຈົ້າ. ຈະໃຫ້ທ່ານຜູ້ຊົມນັ້ນໄດ້ຮັບຊາບວ່າ ປັດຈຸບັນນີ້ຕະຫຼາດທຶນຂອງພວກເຮົານັ້ນເປັນໄປຄືແນວໃດ, ມີແນວໂນ້ມຈະເປັນທິດທາງເປັນໄປຄືແນວໃດ, ທ່ານຜູ້ຊົມກໍສາມາດຮັບຊົມໄດ້ໃນລາຍການຂອງພວກເຮົາທີ່ນີ້ທີ່ດຽວ. ເຈົ້າ. ໃນລາຍການພວກເຮົານີ້ກໍແບ່ງອອກເປັນສາມໄລຍະດ້ວຍກັນທ່ານຜູ້ຊົມ. ທີ່ຈິງແລ້ວໃນໄລຍະທຳອິດກໍຄືໄລຍະສອດສ່ອງຕະຫຼາດທຶນ. ໃນໄລຍະນີ້ພວກເຮົາກໍຈະເກັບກຳເອົາຂ່າວຄາວການເຄື່ອນໄຫວ ເຈົ້າ ຂອງບຸກຄົນທີ່ມີສ່ວນຮ່ວມໃນວຽກງານຕະຫຼາດທຶນມາເຜີຍແຜ່ ແລະ ນອກຈາກນີ້ກໍຍັງມີການເຄື່ອນໄຫວຂອງຕະຫຼາດຫຼັກຊັບທັງພາຍໃນ ແລະ ຕ່າງປະເທດ. ເຈົ້າ ທ່ານຜູ້ຊົມ ແລະ ໃນໄລຍະທີສອງຂອງທາງລາຍການກໍຄືໄລຍະມຸມມອງຕະຫຼາດທຶນ. ເຊິ່ງໄລຍະນີ້ທາງລາຍການຂອງພວກເຮົາກໍຈະໄດ້ສຳພາດຜູ້ທີ່ມີສ່ວນຮ່ວມໃນຕະຫຼາດທຶນ ແລະ ອາທິດນີ້ພິເສດທາງລາຍການຈະສຳພາດທ່ານ ນະລັດ ສຸກໂລດລາດ ເຊິ່ງເພິ່ນນັ້ນກໍເປັນເຈົ້າໜ້າທີ່ບໍລິຫານຝ່າຍກວດສອບຕະຫຼາດທຶນ ຢູ່ທີ່ຄະນະກຳມະການຄຸ້ມຄອງຫຼັກຊັບແຫ່ງປະເທດໄທນັ້ນເອງ ເຈົ້າ ທ່ານຜູ້ຊົມ. ແຕ່ຈະເປັນແນວໃດນັ້ນ ທ່ານຜູ້ຊົມສາມາດຕິດຕາມຮັບຊົມກັນໄດ້ໃນໄລຍະຕໍ່ໄປຂອງລາຍການ. ເຈົ້າ. ແລະ ສຸດທ້າຍກໍຄືໄລຍະຮອບຮູ້ຕະຫຼາດທຶນ. ເຈົ້າ. ໃນໄລຍະນີ້ພວກເຮົາຈະມາຂໍອະນຸຍາດສືບຕໍ່ນຳສະເໜີລະບຽບການວ່າດ້ວຍການລາຍງານ ແລະ ເປີດເຜີຍຂໍ້ມູນ ນັບຕັ້ງແຕ່ມາດຕາທີ 12 ເປັນຕົ້ນໄປ. ເຈົ້າ. ທ່ານຜູ້ຊົມສາມາດຕິດຕາມຮັບຊົມກັນໄດ້ໃນໄລຍະສຸດທ້າຍຂອງທາງລາຍການ. ມາຮອດຕອນນີ້ ເຈົ້າ ທ່ານຜູ້ຊົມເຂົ້າສູ່ໄລຍະສອດສ່ອງຕະຫຼາດທຶນກັນເລີຍ. ເຈົ້າ ຂໍຮຽນເຊີນ. ສະບາຍດີທ່ານຜູ້ຊົມທີ່ເຄົາລົບ, ມາພົບກັບຂ້າພະເຈົ້າ ມາລາວັນ ພັນທາລະວົງ ເຊິ່ງໃນມື້ນີ້ກໍຈະມາລາຍງານກ່ຽວກັບສະພາບການເໜັງຕີງຂອງດັດຊະນີຕະຫຼາດຫຼັກຊັບທັງພາຍໃນ ແລະ ຕ່າງປະເທດ ມາໃຫ້ທ່ານຜູ້ຊົມໄດ້ຮັບຊາບກັນ. ເຊິ່ງໃນມື້ນີ້ເຮົາກໍຈະຮູ້ກັນວ່າຕະຫຼາດຫຼັກຊັບທັງພາຍໃນ ແລະ ຕ່າງປະເທດມີການຊື້ຂາຍຫຸ້ນ ແລະ ມີສະພາບການເຄື່ອນໄຫວຄືແນວໃດ. ຕໍ່ໄປເຮົາມາເລີ່ມກັນທີ່ຕະຫຼາດຫຼັກຊັບຕ່າງປະເທດກັນເລີຍ. ເຮົາມາເລີ່ມກັນທີ່ຕະຫຼາດຫຼັກຊັບສະຫະລັດອາເມລິກາ. ໂດຍລວມແລ້ວແມ່ນມີດັດຊະນີທີ່ເພີ່ມຂຶ້ນທັງໝົດ, ເປັນຕົ້ນແມ່ນດັດຊະນີ NASDAQ ທີ່ປັບຕົວຂຶ້ນສູງກວ່າດັດຊະນີຕົວອື່ນໆ, ປິດຢູ່ທີ່ 7,375 ຈຸດ, ປັບຕົວເພີ່ມຂຶ້ນ 2.68 ສ່ວນຮ້ອຍ. ສາເຫດທີ່ເຮັດໃຫ້ດັດຊະນີຕະຫຼາດຫຼັກຊັບສະຫະລັດອາເມລິກາປັບຕົວເພີ່ມຂຶ້ນ ແມ່ນມາຈາກການປັບຕົວເພີ່ມຂຶ້ນຂອງຫຸ້ນກຸ່ມເຕັກໂນໂລຢີ ແລະ ຫຸ້ນກຸ່ມອຸດສາຫະກຳ ທີ່ນຳໂດຍຫຸ້ນເຟສບຸກເພີ່ມຂຶ້ນ 2.14 ສ່ວນຮ້ອຍ ແລະ ຫຸ້ນຂອງແອັບເປິ້ນເພີ່ມຂຶ້ນ 2.84 ສ່ວນຮ້ອຍ. ເຊິ່ງການປັບຕົວເພີ່ມຂຶ້ນດັ່ງກ່າວແມ່ນເກີດມາຈາກຄວາມຄາດຫວັງຂອງນັກລົງທຶນຕໍ່ກັບຄວາມສຳພັນທາງການຄ້າລະຫວ່າງສະຫະລັດອາເມລິກາ ແລະ ສາທາລະນະລັດປະຊາຊົນຈີນ ຈະໄປໃນທິດທາງທີ່ດີຂຶ້ນ, ລວມທັງການລາຍງານຜົນການດຳເນີນທຸລະກິດຂອງບໍລິສັດຈົດທະບຽນໃນຕະຫຼາດຫຼັກຊັບສະຫະລັດອາເມລິກາອອກມາດີ ແລະ ດີກວ່າທີ່ນັກວິເຄາະໄດ້ຄາດການໄວ້, ນຳໂດຍຫຸ້ນຂອງບໍລິສັດ Estée Lauder ຜູ້ຜະລິດເຄື່ອງສຳອາງລາຍໃຫຍ່ ປັບຕົວເພີ່ມຂຶ້ນເຖິງ 11.64 ສ່ວນຮ້ອຍ. ຈາກບັນດາປັດໄຈດັ່ງກ່າວ ໄດ້ສົ່ງຜົນໃຫ້ດັດຊະນີຕະຫຼາດຫຼັກຊັບສະຫະລັດອາເມລິກາປັບຕົວເພີ່ມຂຶ້ນ ເມື່ອທຽບກັບອາທິດທີ່ຜ່ານມາ. ມາຕໍ່ກັນທີ່ຕະຫຼາດຫຼັກຊັບໃນກຸ່ມປະເທດເອີຣົບ ແມ່ນມີດັດຊະນີທີ່ເພີ່ມຂຶ້ນທັງໝົດເຊັ່ນດຽວກັນ, ເປັນຕົ້ນແມ່ນດັດຊະນີຕະຫຼາດຫຼັກຊັບ FTSE 100 ປິດຢູ່ທີ່ 7,173 ຈຸດ, ປັບຕົວເພີ່ມຂຶ້ນ 3.33 ສ່ວນຮ້ອຍ. ສາເຫດທີ່ເຮັດໃຫ້ດັດຊະນີຕະຫຼາດຫຼັກຊັບໃນເອີຣົບປັບຕົວເພີ່ມຂຶ້ນ ແມ່ນເນື່ອງມາຈາກຫຸ້ນກຸ່ມນ້ຳມັນມີການປັບຕົວເພີ່ມຂຶ້ນສູງ, ນຳໂດຍຫຸ້ນ BP ເຊິ່ງເປັນຜູ້ຜະລິດນ້ຳມັນລາຍໃຫຍ່ຂອງອັງກິດ ໄດ້ເປີດເຜີຍວ່າ ບໍລິສັດມີກຳໄລສຸດທິໃນປີ 2018 ຢູ່ທີ່ 12.7 ຕື້ໂດລາສະຫະລັດ, ສູງກວ່ານັກວິເຄາະຄາດການໄວ້ທີ່ 11.88 ຕື້ໂດລາສະຫະລັດ. ໂດຍຜົນປະກອບການຂອງບໍລິສັດ BP ໄດ້ຊ່ວຍໜູນໃຫ້ຫຸ້ນຕົວອື່ນໆຂອງກຸ່ມພະລັງງານປັບຕົວເພີ່ມຂຶ້ນນຳ ແລະ ຫຸ້ນກຸ່ມທະນາຄານເອງກໍປັບຕົວເພີ່ມຂຶ້ນນຳ ໂດຍຫຸ້ນທະນາຄານ Metro ປັບຕົວເພີ່ມຂຶ້ນເຖິງ 4 ສ່ວນຮ້ອຍ. ມາຕໍ່ກັນທີ່ຕະຫຼາດຫຼັກຊັບໃນອາຊີ ເຫັນໄດ້ວ່າມີດັດຊະນີທີ່ເພີ່ມຂຶ້ນເກືອບທັງໝົດ, ເປັນຕົ້ນແມ່ນດັດຊະນີຕະຫຼາດຫຼັກຊັບຊາງໄຫ ປິດຢູ່ທີ່ 2,678 ຈຸດ, ປັບຕົວເພີ່ມຂຶ້ນ 1.66 ສ່ວນຮ້ອຍ. ສາເຫດທີ່ເຮັດໃຫ້ດັດຊະນີຕະຫຼາດຫຼັກຊັບຂອງອາຊີປັບຕົວເພີ່ມຂຶ້ນ ແມ່ນເນື່ອງມາຈາກນັກລົງທຶນຂາດຮັບຂ່າວຈາກທາງສາທາລະນະລັດປະຊາຊົນຈີນ ກ່ຽວກັບຄວາມຄືບໜ້າຂອງການເຈລະຈາການຄ້າລະຫວ່າງສາທາລະນະລັດປະຊາຊົນຈີນ ແລະ ສະຫະລັດອາເມລິກາ. ເຖິງແມ່ນວ່າຂໍ້ມູນດັດຊະນີຂອງຜູ້ຈັດການຝ່າຍຊື້ PMI ພາກການຜະລິດຂອງສາທາລະນະລັດປະຊາຊົນຈີນ ຈະອ່ອນຕົວລົງມາເຖິງ 49.7 ໃນເດືອນທັນວາ 2018 ລົງມາຢູ່ທີ່ 48.3 ໃນເດືອນມັງກອນ 2019 ກໍຕາມ, ແຕ່ກໍບໍ່ສາມາດດຶງດັດຊະນີຕະຫຼາດຫຼັກຊັບຂອງສາທາລະນະລັດປະຊາຊົນຈີນປັບຕົວລົງກ່ອນວັນຢຸດຍາວໄດ້, ປະກອບກັບຜົນພວງຈາກທີ່ກະຊວງແຮງງານສະຫະລັດອາເມລິກາ ໄດ້ລາຍງານຕົວເລກການຈ້າງງານພາກກະສິກຳຂອງສະຫະລັດອາເມລິກາລ່າສຸດທີ່ສູງກວ່ານັກວິເຄາະຄາດການໄວ້. ຈາກບັນດາປັດໄຈດັ່ງກ່າວທີ່ໄດ້ກ່າວມານີ້ ໄດ້ສົ່ງຜົນເຮັດໃຫ້ດັດຊະນີຕະຫຼາດຫຼັກຊັບສ່ວນໃຫຍ່ປັບຕົວເພີ່ມຂຶ້ນເມື່ອທຽບກັບອາທິດທີ່ຜ່ານມາ. ທ່ານຜູ້ຊົມ, ນັ້ນກໍແມ່ນການລາຍງານສະພາບການຊື້ຂາຍຫຸ້ນຂອງດັດຊະນີໃນຕະຫຼາດຫຼັກຊັບທັງພາຍໃນ ແລະ ຕ່າງປະເທດ. ຕໍ່ໄປເຮົາມາເບິ່ງກັນທີ່ຕະຫຼາດຫຼັກຊັບລາວກັນເລີຍ. ດັດຊະນີຕະຫຼາດຫຼັກຊັບລາວໃນອາທິດນີ້ປິດຢູ່ທີ່ 832 ຈຸດ, ປັບຕົວຫຼຸດລົງ 0.19 ສ່ວນຮ້ອຍ ແລະ ມີມູນຄ່າການຊື້ຂາຍພາຍໃນອາທິດແມ່ນ 700 ກວ່າລ້ານກີບ. ໃນນັ້ນມີຈຳນວນການຊື້ຂາຍຫຸ້ນທັງໝົດແມ່ນ 170,500 ຫຸ້ນ ແລະ ມີຜູ້ລົງທຶນຕ່າງປະເທດຂາຍສຸດທິຈຳນວນ 500 ກວ່າລ້ານກີບ. ສາເຫດສ່ວນໃຫຍ່ທີ່ພາໃຫ້ດັດຊະນີຕະຫຼາດຫຼັກຊັບລາວໃນອາທິດນີ້ຫຼຸດລົງ ແມ່ນເນື່ອງມາຈາກການປັບຕົວຫຼຸດລົງຂອງຫຸ້ນບໍລິສັດ ປິໂຕຣລຽມ ເທຣດດິ້ງລາວ ມະຫາຊົນ ປິດຢູ່ທີ່ 1,150 ກີບ, ຫຼຸດລົງ 50 ກີບ. ຫຸ້ນຂອງບໍລິສັດພູສີກໍ່ສ້າງ ແລະ ພັດທະນາມະຫາຊົນ ອາທິດນີ້ປິດຢູ່ທີ່ 1,270 ກີບ, ຫຼຸດລົງ 10 ກີບ. ຫຸ້ນຂອງບໍລິສັດຊີມັງລາວມະຫາຊົນ ປິດຢູ່ທີ່ 2,350 ກີບ, ຫຼຸດລົງ 40 ກີບ. ສ່ວນຫຸ້ນຂອງທະນາຄານການຄ້າຕ່າງປະເທດລາວມະຫາຊົນ ແມ່ນຄົງທີ່ ປິດຢູ່ທີ່ 5,950 ກີບ. ຫຸ້ນຂອງບໍລິສັດຜະລິດໄຟຟ້າລາວມະຫາຊົນ ປິດຢູ່ທີ່ 3,950 ກີບ. ຫຸ້ນຂອງບໍລິສັດລາວເວີນມະຫາຊົນ ປິດຢູ່ທີ່ 8,000 ກີບ. ຫຸ້ນຂອງບໍລິສັດສຸວັນນີໂຮມເຊັນເຕີມະຫາຊົນ ກໍປິດຢູ່ທີ່ 2,000 ກີບ. ຫຸ້ນຂອງບໍລິສັດມະຫາທຶນເຊົ່າສິນເຊື່ອມະຫາຊົນ ປິດຢູ່ທີ່ 2,800 ກີບ ແລະ ສຸດທ້າຍ ຫຸ້ນຂອງບໍລິສັດລາວອາໂກເທັກມະຫາຊົນ ກໍປິດຢູ່ທີ່ 750 ກີບ. ທ່ານຜູ້ຊົມ, ຜ່ານໄປແລ້ວນັ້ນກໍແມ່ນການຊື້ຂາຍຫຸ້ນຂອງບໍລິສັດທີ່ຈົດທະບຽນໃນຕະຫຼາດຫຼັກຊັບລາວ ທີ່ທາງລາຍການໄດ້ນຳເອົາມາມອບໃຫ້ທ່ານຜູ້ຊົມໄດ້ຕິດຕາມຮັບຊົມກັນ ແລະ ທ່ານຜູ້ຊົມກໍຍັງສາມາດຕິດຕາມການຊື້ຂາຍຫຸ້ນປະຈຳວັນໄດ້ທີ່ເວັບໄຊຕະຫຼາດຫຼັກຊັບລາວ ທີ່ເວັບໄຊ www.lsx.com.la. ສຳລັບການລາຍງານສະພາບການຊື້ຂາຍຫຸ້ນ ແລະ ດັດຊະນີທັງພາຍໃນ ແລະ ຕ່າງປະເທດ ໃນອາທິດໜ້າຈະເປັນຄືແນວໃດ, ຈະມີແນວໂນ້ມໄປໃນທິດທາງຄືແນວໃດ? ທ່ານຜູ້ຊົມສາມາດຕິດຕາມໄດ້ໃນອາທິດໜ້າ. ມາຮອດນີ້ ພິທີກອນ ມາລາວັນ ພັນທະລະວົງ ຕ້ອງໄດ້ຂໍລາໄປກ່ອນ. ສະບາຍດີ. ບໍລິສັດຫຼັກຊັບລາວຈີນຈຳກັດ ເປັນບໍລິສັດຮ່ວມທຶນລະຫວ່າງ ທະນາຄານສົ່ງເສີມກະສິກຳ, ບໍລິສັດຫຼັກຊັບປາຊີຟິກຫຸ້ນສ່ວນຈຳກັດ, ບໍລິສັດລາວອຸດສາຫະກຳຂໍ້ມູນຂ່າວສານຈຳກັດ, ພາຍໃຕ້ຄຳຂວັນທີ່ວ່າ ສ້າງຜົນປະໂຫຍດຮ່ວມກັນ. ບໍລິສັດຫຼັກຊັບລາວຈີນຈຳກັດ ໃຫ້ບໍລິການທີ່ປຶກສາດ້ານການເງິນ, ການຄ້ຳປະກັນການອອກຈຳໜ່າຍຫຼັກຊັບ, ນາຍໜ້າຊື້ຂາຍຫຼັກຊັບ. ສຳນັກງານຕັ້ງຢູ່ອາຄານຕະຫຼາດຫຼັກຊັບລາວ ຊັ້ນ 6 ບ້ານໂພນທັນ ຖະໜົນເຕ້ຊີ ເມືອງໄຊເສດຖາ ນະຄອນຫຼວງວຽງຈັນ, ໂທລະສັບ 021419222, ຂໍ້ມູນເພີ່ມເຕີມເຂົ້າເວັບໄຊ lca.com.la. ຂໍຕ້ອນຮັບບັນດາທ່ານເຂົ້າສູ່ໄລຍະທີສອງ ຫຼືວ່າໄລຍະສົນທະນາຂອງລາຍການຂອງເຮົາໃນມື້ນີ້. ຫຼັງຈາກທີ່ອາທິດທີ່ຜ່ານມາທີ່ພວກເຮົາໄດ້ແລກປ່ຽນທ່ານຜູ້ຊົມຮັບຊາບກ່ຽວຂ້ອງກັບກິດຈະກຳທີ່ປິ່ນອ້ອມວຽກງານຕະຫຼາດທຶນ ກໍຄືກິດຈະກຳທີ່ມີສ່ວນກ່ຽວຂ້ອງກັບການຊື້ຂາຍຫຸ້ນທີ່ບໍ່ຍຸຕິທຳ ຊຶ່ງສາມາດສ້າງຜົນເສຍຫາຍຕໍ່ວຽກງານຕະຫຼາດທຶນ ກໍຄືຜູ້ລົງທຶນໃນວຽກງານຕະຫຼາດທຶນ. ເພື່ອເຮັດຈັ່ງໃດເພື່ອຈະປົກປ້ອງສິດຜົນປະໂຫຍດອັນຊອບທຳຂອງຜູ້ລົງທຶນຂອງພວກເຮົາ ແລະ ດຶງດູດການລະດົມທຶນ ຫຼືວ່າການລົງທຶນຈາກຕ່າງປະເທດມາໄດ້, ພວກເຮົາຕ້ອງມີຂັ້ນຕອນວິທີການເພື່ອປົກປ້ອງສິດຜົນປະໂຫຍດຂອງຜູ້ລົງທຶນນັ້ນເອງ. ແລະ ຕອນນີ້ພວກເຮົາກໍຈະມາລົງເລິກອີກໜ້ອຍໜຶ່ງວ່າ ແຕ່ລະກໍລະນີ ຫຼືວ່າແຕ່ລະກິດຈະກຳນີ້ ຈະມີການປະຕິບັດຄືແນວໃດ ແລະ ບົດຮຽນທີ່ເຮົາຈະມາແລກປ່ຽນທ່ານຜູ້ຊົມໃນມື້ນີ້ ກໍຄືແລກປ່ຽນບົດຮຽນຂອງທາງປະເທດໄທ ແລະ ມື້ນີ້ພວກເຮົາກໍໄດ້ຮັບກຽດສຳພາດທ່ານ ນະລັດ ສຸກໂລດລາດ ເຈົ້າໜ້າທີ່ບໍລິຫານຝ່າຍກວດສອບຕະຫຼາດທຶນ ແລະ ຕອນນີ້ເພິ່ນກໍໄດ້ຢູ່ກັບພວກເຮົາແລ້ວ. ເຈົ້າ ສະບາຍດີທ່ານ. ສະຫວັດດີຄັບ. ສະຫວັດດີຄັບ. ເຈົ້າ ກ່ອນອື່ນກໍຂໍຢາກຖາມທ່ານກ່ຽວຂ້ອງກັບ ການຈັດຕັ້ງປະຕິບັດການຕິດຕາມກວດກາການຊື້ຂາຍຫຼັກຊັບທີ່ບໍ່ຍຸຕິທຳນີ້ ພວກເຮົາກໍໄດ້ຮູ້ມາແລ້ວ, ແຕ່ວ່າການທີ່ຈະມາເບິ່ງກໍລະນີຕ່າງໆທີ່ປິ່ນອ້ອມວຽກງານໂຕກິດຈະກຳທີ່ມັນກ່ຽວຂ້ອງກັບການຊື້ຂາຍຫຸ້ນທີ່ບໍ່ຍຸຕິທຳນີ້ ມີຈັກການກິດຈະກຳ ແລະ ແຕ່ລະກິດຈະກຳນີ້ພວກເຮົາເຂົ້າໄປກວດສອບຄືແນວໃດ ແລະ ມີການປະຕິບັດວິໄນຄືແນວໃດເຈົ້າ? ຄັບ ກ່ອນໜ້ານີ້ທີ່ຄຸນກະນິດໄດ້ມາເລົ່າໄປອະນະຄັບ ວ່າ ເຈົ້າ ຄວາມຜິດໃນດ້ານຂອງການກະທຳອັນໄມ່ເປັນທຳໃນການຊື້ຂາຍຫຼັກຊັບເນີ້ຍກໍມີຫຼາຍປະເພດ ເຈົ້າ ນະຄັບ ສ່ວນໃຫຍ່ແລ້ວ ເຄສທີ່ທາງຝ່າຍຕວດສອບຕະຫຼາດທຶນຂອງປະເທດໄທ ຂອງ ກລຕ ໄທເນີ້ຍ ດຳເນີນການເນີ້ຍ ເຄສສ່ວນໃຫຍ່ເນີ້ຍ ຮຽກວ່າ 70 ຫຼື 80 ເປີເຊັນເນີ້ຍ ມາຈາກ ເຈົ້າ ເຄສທີ່ໄດ້ຮັບຈາກຕະຫຼາດຫຼັກຊັບ ເຈົ້າ ນະຄັບ ມັນມີຢູ່ປະມານສາມຊອສຫຼັກ ກໍຄືຕະຫຼາດຫຼັກຊັບແຫ່ງປະເທດໄທນະຄັບ ເຈົ້າ ຂໍ້ຮ້ອງຮຽນຂອງຜູ້ລົງທຶນ ເຈົ້າ ລວມເຖິງໜ່ວຍງານພາຍໃນຂອງອົງກອນເອງທີ່ຕວດພົບເຈີ ແລະ ສົ່ງເລື່ອງມາໃຫ້ທາງຝ່າຍຕວດສອບໄດ້ທຳການຕວດສອບເຊີງລຶກ ເຈົ້າ ນະຄັບ ກ່າວໂດຍສະເພາະຂອງເລື່ອງຂອງກິດຈະກຳ ຫຼື ວິທີການປະຕິບັດງານທີ່ໄດ້ທຳເນີ້ຍຮະ ເຈົ້າ ວັນເມື່ອເຮົາໄດ້ຮັບເຄສຈາກທາງຕະຫຼາດຫຼັກຊັບເນີ້ຍ ຊຶ່ງເຂົາເປັນດ່ານໜ້າ ແລ້ວເຂົາໄດ້ມີການຕວດສອບເບື້ອງຕົ້ນມາແລ້ວເນີ້ຍ ເຈົ້າ ທາງຝ່າຍຕວດສອບເອງເນີ້ຍ ກໍຈະຕ້ອງມາດູພິຈາລະນາຫຼັກຖານນະຄັບ ວ່າຂໍ້ມູນທີ່ເຂົາສົ່ງມາໃຫ້ເນີ້ຍ ມີຂໍ້ມູນມາກນ້ອຍພຽງໃດ ເຈົ້າ ແລ້ວຂໍ້ມູນສ່ວນໃດທີ່ຍັງຂາດເຫຼືອຢູ່ ພໍເຮົາໄດ້ຮັບເຄສມາຈາກທາງຕະຫຼາດຫຼັກຊັບເນີ້ຍ ເຮົາກໍຈະມາພິຈາລະນາກ່ອນນະຮະ ວ່າເຄສທີ່ເຂົາສົ່ງມາເນີ້ຍ ມັນມີມູນພຽງພໍ ເຈົ້າ ຫຼືໄມ່ນະຄັບ ຖ້າພິຈາລະນາແລ້ວມີມູນພຽງພໍເຂົ້າອົງປະກອບກົດໝາຍ ເຮົາຈະຕັ້ງເລື່ອງຕວດສອບເຊີງລຶກ ເຈົ້າ ແຕ່ຖ້າເກີດວ່າເຄສເຮົາດູແລ້ວ ພິຈາລະນາແລ້ວ ໂດຍຄະນະກຳມະການພາຍໃນຝ່າຍຕວດສອບເນີ້ຍ ເຫັນວ່າຍັງໄມ່ມີມູນພຽງພໍເນີ້ຍ ເຈົ້າ ກໍຈະຍຸຕິເລື່ອງ ໃນເລື່ອງຂອງການດຳເນີນການເນີ້ຍ ພໍເຮົາໄດ້ທຳການຕັ້ງເລື່ອງຕວດສອບແລ້ວເນີ້ຍຮະ ເຮົາກໍຈະໃຊ້ອຳນາດພະນັກງານເຈົ້າໜ້າທີ່ຕາມ ພ.ລ.ບ. ຫຼັກຊັບເນີ້ຍ ເຈົ້າ ໃນການສະແຫວງຫາຫຼັກຖານ ສະແຫວງຫາຂໍ້ມູນ ເພື່ອນຳມາໃຊ້ປະກອບໃນການພິຈາລະນາ ເຈົ້າ ນະຄັບ ກໍວິທີການກໍຄືໃຊ້ອຳນາດພະນັກງານເຈົ້າໜ້າທີ່ໃນການທີ່ຈະເຂົ້າສັ່ງໃຫ້ບຸກຄົນໃດມາໃຫ້ຂໍ້ມູນ ເຈົ້າ ກັບທາງເຈົ້າໜ້າທີ່ ຫຼື ລວບລວມຫຼັກຖານ ໂດຍສັ່ງໃຫ້ບໍລິສັດຫຼັກຊັບ ບໍລິສັດຈົດທະບຽນເນີ້ຍຮະ ສົ່ງ ເຈົ້າ ຂໍ້ມູນມາໃຫ້ທາງເຈົ້າໜ້າທີ່ ແລ້ວເຮົາທຳການຕວດສອບ investigate ເຈົ້າ ພິຈາລະນານະຄັບ ຕົງສ່ວນນີ້ກໍຈະເປັນກະບວນການໃນການດຳເນີນການລວບລວມຫຼັກຖານ ເມື່ອ ເຈົ້າ ໄດ້ຂໍ້ມູນທີ່ພຽງພໍແລ້ວ ກໍຈະນຳສະເໜີຕໍ່ຄະນະກຳມະການ ຊຶ່ງຈະມີຕາມລຳດັບຊັ້ນຂຶ້ນໄປ ເພື່ອໃຫ້ຊ່ວຍພິຈາລະນາເຄສ ຄັບ ເຈົ້າ ແລ້ວມື້ນີ້ຢາກໃຫ້ທ່ານນະລັດນີ້ ແລກປ່ຽນກັບເຮົາເພີ່ມຕື່ມກ່ຽວຂ້ອງກັບຍົກກໍລະນີຕ່າງໆທີ່ກ່ຽວຂ້ອງກັບສີ່ກິດຈະກຳຫຼັກໃນການຊື້ຂາຍຫຸ້ນທີ່ບໍ່ເປັນທຳເນາະ ບໍ່ວ່າຈະເປັນການເປີດເຜີຍຂໍ້ມູນອັນບໍ່ເປັນທຳ ຫຼືວ່າຂໍ້ມູນເທັດ ຫຼືວ່າຈະເປັນການໃຊ້ຂໍ້ມູນພາຍໃນມາເປັນຜົນປະໂຫຍດແກ່ສ່ວນໂຕຂອງຜູ້ທີ່ມີສ່ວນກ່ຽວຂ້ອງ ຄັບ ຫຼືວ່າການຈະເປັນ front running ທີ່ວ່າຊິມີສ່ວນກ່ຽວຂ້ອງກັບບໍລິສັດ ບລຈ ຫຼືວ່າບໍລິສັດຫຼັກຊັບ ແລະ ສຸດທ້າຍກໍແມ່ນການປັນຫຸ້ນ. ດັ່ງນັ້ນຢາກໃຫ້ທ່ານນີ້ຍົກຕົວຢ່າງຂອງແຕ່ລະກໍລະນີນີ້ໃຫ້ທາງພວກເຮົາໄດ້ຮັບຟັງແດ່ເຈົ້າ. ໂອເຄ ຖ້າເກີດເປັນເລື່ອງກ່ຽວກັບການເປີດເຜີຍຂໍ້ມູນເທັດເນີ້ຍຮະ ເຈົ້າ ທີ່ຜ່ານມາເຄສທີ່ທຳການຕວດສອບເນີ້ຍ ກໍຈະເປັນໃນເລື່ອງກ່ຽວກັບຜູ້ບໍລິຫານຂອງບໍລິສັດຊະເປັນສ່ວນໃຫຍ່ທີ່ ເຈົ້າ ໂດຍຫຼັກແລ້ວເນີ້ຍ ການເປີດເຜີຍຂໍ້ມູນເນີ້ຍເປັນສິ່ງສຳຄັນຕໍ່ນັກລົງທຶນ ເພື່ອທີ່ໃຊ້ປະກອບການຕັດສິນໃຈໃນການລົງທຶນ ເຈົ້າ ເພາະສະນັ້ນຄຳພູດທີ່ມາຈາກຕົວຜູ້ບໍລິຫານເອງເນີ້ຍຮະ ຖ້າເກີດວ່າໄມ່ໄດ້ກັ່ນກອງ ເຈົ້າ ໄມ່ໄດ້ຜ່ານການເປີດເຜີຍຢ່າງເປັນທາງການເນີ້ຍຮະ ມັນກໍຈະເປັນການເອົາລັດເອົາປຽບຕໍ່ຜູ້ລົງທຶນ ເຈົ້າ ທີ່ຜ່ານມາເນີ້ຍ ເຮົາກໍຈະພົບວ່າຜູ້ບໍລິຫານເນີ້ຍ ຫວັງປະສົງ ມີ objective ໃນອະນາຄົດວ່າຈະທຳອະໄລ ເຈົ້າ ສົມມຸດຈະໄປລົງທຶນໃນກິດຈະການໃດກິດຈະການໜຶ່ງ ແຕ່ຂໍ້ມູນນັ້ນເນີ້ຍຍັງເປັນການພາຍໃນ ຫຼືຍັງໄມ່ໄດ້ເປີດເຜີຍຜ່ານຕົວລະບົບຕະຫຼາດຫຼັກຊັບ ເພື່ອໃຫ້ນັກລົງທຶນທົ່ວໄປເນີ້ຍຮັບຊາບນະຮະ ກໍຈະມີການອອກມາພູດໃຫ້ຂ່າວກັບນັກໜັງສືພິມນະຄັບ ຂ່າວສື່ສານອອນລາຍນະຮະ ເຈົ້າ ທຳໃຫ້ນັກລົງທຶນເນີ້ຍອາດຈະຕື່ນຕະໜົກ ຕົງສ່ວນນີ້ເນີ້ຍອາດຈະທຳໃຫ້ເກີດແພນິກຂຶ້ນໃນຕະຫຼາດ ແລະ ທຳໃຫ້ ເຈົ້າ ນັກລົງທຶນເນີ້ຍເຂົ້າມາຊື້ຂາຍໂດຍທີ່ຂໍ້ມູນນັ້ນເນີ້ຍຍັງໄມ່ເປັນສາລະສຳຄັນ ຫຼືຍັງໄມ່ຊັດເຈນ ເຈົ້າ ແຕ່ຜູ້ບໍລິຫານອາດຈະຫວັງຜົນໃຫ້ນັກລົງທຶນເນີ້ຍເຂົ້າມາຊື້ຂາຍ ທຳໃຫ້ຫຸ້ນຕົວເອງເນີ້ຍເກີດສະພາບຄ່ອງ ເຈົ້າ ອັນນີ້ທີ່ຜ່ານມາຈະເປັນເລື່ອງ ສຳລັບການລົງໂທດເດ້ເຈົ້າ? ສຳລັບການລົງໂທດກໍຈະເປັນໃນເລື່ອງຂອງ ພໍເຮົາມາໃຊ້ໃນເລື່ອງຂອງມາດຕະການລົງໂທດທາງແພ່ງນະຮະ ເຈົ້າ ຕໍ່ໄປເນີ້ຍເຄສກໍຈະນຳເຂົ້າສູ່ກະບວນການນະຄັບ ແລ້ວກໍເຄສພວກນີ້ກໍຈະໄປທາງແພ່ງ ເຈົ້າ ນະຄັບ ກໍຈະດຳເນີນການໄດ້ລວດເລັວກວ່າທາງອາຍາ. ໂອເຄຄັບ. ສຳລັບໂຕການໃຊ້ຂໍ້ມູນພາຍໃນເດ້ເຈົ້າ? ການໃຊ້ຂໍ້ມູນພາຍໃນກໍເປັນເຄສທີ່ເກີດຂຶ້ນບ່ອຍ ແລ້ວກໍເກີດຂຶ້ນໃນຈຳນວນເຍອະ ສັດສ່ວນເຍອະຂອງປະເທດໄທນະຄັບ ເຈົ້າ ວ່າຈະເກີດຈາກຕົວຜູ້ບໍລິຫານເອງ ທີ່ຜ່ານມາຕົວເຄສທີ່ຜົມຮັບຜິດຊອບເນີ້ຍ ກໍຈະມີຕົວຜູ້ບໍລິຫານຂອງບໍລິສັດໃຫຍ່ຫຼາຍລາຍນະຮະ ທີ່ລ່ວງຮູ້ຂໍ້ມູນພາຍໃນຂອງຕົວ ເຈົ້າ ບໍລິສັດເນີ້ຍ ອາດຈະເຂົ້າໄປປະຊຸມ ແລ້ວບໍລິສັດມີມະຕິໃນທີ່ປະຊຸມຜູ້ຖືຫຸ້ນວ່າຈະດຳເນີນການກິດຈະການອະໄລ ຢ່າງເຊັ່ນ ຂໍ້ມູນ ເຊັ່ນເລື່ອງງົບການເງິນ ຍົກຕົວຢ່າງ ເຈົ້າ ງົບການເງິນທີ່ອາດຈະ ທີ່ຜ່ານມາບໍລິສັດອາດຈະມີຜົນປະກອບການທີ່ດີມາໂດຍຕະຫຼອດນະຮະ ເຈົ້າ ແຕ່ພໍມາເຖິງໃນຊ່ວງໄຕມາດໃດໄຕມາດໜຶ່ງຂອງປີເນີ້ຍຮະ ຜົນປະກອບການນັ້ນອາດຈະລົດລົງ ອາດຈະລົດລົງເພາະເຫດການໃດພາຍໃນຂອງບໍລິສັດ ຊຶ່ງບຸກຄົນພາຍນອກເນີ້ຍບໍ່ສາມາດລ່ວງຮູ້ໄດ້ ເຈົ້າ ນະຮະ ກໍຜູ້ບໍລິຫານຄົນນັ້ນເນີ້ຍ ເມື່ອຮູ້ຂໍ້ມູນຈາກການປະຊຸມເນີ້ຍ ກໍໄປອາໄສປະໂຫຍດນະຮະ ໄປຂາຍຫຸ້ນກ່ອນທີ່ຈະມີການເປີດເຜີຍຂໍ້ມູນນັ້ນຕໍ່ສາທາລະນະຊົນ ເຈົ້າ ທຳໃຫ້ຕົວຜູ້ບໍລິຫານນັ້ນໄດ້ປະໂຫຍດຈາກການຫຼີກລ່ຽງຜົນຂາດທຶນ ຕົງສ່ວນນີ້ເນີ້ຍກໍສິ່ງທີ່ເຮົາພົບກໍຈະເປັນ ພົບລັກສະນະນີ້ບ່ອຍຄັ້ງ ຊຶ່ງໃນການຈັດການຂອງເຮົາເນີ້ຍ ຢ່າງທີ່ຮຽນໄປໃນຕອນແລກນະຄັບ ກໍຄືເຮົາກໍຈະມີການ ວິທີການທຳງານ ເຮົາກໍຈະມີການສະແຫວງຫາຂໍ້ມູນ ກໍຈະພິຈາລະນາກ່ອນວ່າຂໍ້ມູນນັ້ນເນີ້ຍມັນເປັນສາລະສຳຄັນ ຫຼື ມັນເປັນ ເຈົ້າ material information ພໍທີ່ຈະທຳໃຫ້ພິຈາລະນາໄດ້ວ່າຜູ້ບໍລິຫານເນີ້ຍອາໄສປະໂຫຍດທີ່ຕົວເອງລ່ວງຮູ້ມາກ່ອນຄົນອື່ນເນີ້ຍ ເຈົ້າ ມາຫາຜົນປະໂຫຍດຫຼືໄມ່ນະຮະ ກໍການທຳງານເຮົາກໍຈະມີການຮຽກຂໍ້ມູນຈາກບໍລິສັດເພື່ອພິຈາລະນາໄທມລາຍວ່າເຫດການແຕ່ລະເຫດການມັນເກີດຂຶ້ນເມື່ອໄຫຼ່ ແລ້ວຜູ້ ເຈົ້າ ບໍລິຫານນັ້ນເນີ້ຍລ່ວງຮູ້ຂໍ້ມູນພາຍໃນເມື່ອໄຫຼ່ ເຈົ້າ ນະຄັບ ແລ້ວກໍອາດຈະມີການຮຽກມາໃຫ້ຖ້ອຍຄຳກັບທາງເຈົ້າໜ້າທີ່ ເຈົ້າ ເພື່ອທີ່ຈະ ສອບປາກຄຳ ເຈົ້າ ສອບປາກຄຳ ໃຊ່ຄັບ ກໍຈະທຳໃຫ້ເຮົາໄດ້ຮູ້ໄທມລາຍຂອງການທີ່ຜູ້ບໍລິຫານນັ້ນເນີ້ຍຮູ້ເຫດການ ເຈົ້າ. ສຳລັບການລົງໂທດແມ່ນຈະເປັນຄະດີ ໃນຄະດີແພ່ງຄືໂຕການເປີດເຜີຍຂໍ້ມູນທີ່ບໍ່ເປັນຈິງບໍ່ເຈົ້າ? ລັກສະນະເຊັ່ນດຽວກັນຄັບ ຢ່າງທີ່ຄຸນກະນິດເລົ່າໄປໃນຕອນແລກວ່າ ໃນປັດຈຸບັນພໍທາງປະເທດໄທໄດ້ມີການແກ້ໄຂກົດໝາຍ ເຈົ້າ ພ.ລ.ບ.ຫຼັກຊັບນະຄັບ ຄວາມຜິດສີ່ປະເພດນີ້ກໍຈະຖືກພິຈາລະນາໃນເລື່ອງຂອງການໃຊ້ມາດຕະການລົງໂທດທາງແພ່ງ ແຕ່ກ່ອນເຮົາໃຊ້ທາງອາຍາ ຊຶ່ງຕ້ອງ ເຈົ້າ ພິສູດຈົນສິ້ນສົງໄສ ຊຶ່ງການພິສູດຄວາມຜິດໃນແຕ່ລະຄວາມຜິດເນີ້ຍ ມັນຈະເປັນການຍາກມາກ ແລ້ວໃຊ້ເວລາ ເຈົ້າ ໃນການໃຊ້ໄລຍະເວລານານນະຄັບ ພໍເຮົາມາໃຊ້ມາດຕະການລົງໂທດທາງແພ່ງເນີ້ຍ ເຮົາບໍ່ຈຳເປັນຕ້ອງພິສູດຈົນສິ້ນສົງໄສ ໄວຂຶ້ນ ໂດຍ ແລ້ວກໍໃຊ້ຫຼັກຖານພຽງພໍສັກ 50-60% ເຮົາກໍສາມາດໄປຟ້ອງສານໄດ້ ຊຶ່ງຈະທຳໃຫ້ກະບວນການໃນການລົງໂທດເນີ້ຍລວດເລັວຂຶ້ນ ເຈົ້າ ນະຄັບ. ແລະ ໂຕຕໍ່ໄປກໍແມ່ນໂຕ front running front running front running ເນີ້ຍ ທີ່ຜ່ານມາກໍຈະເປັນລັກສະນະຂອງທີ່ເຮົາຈະພົບສ່ວນໃຫຍ່ນະຄັບ ກໍຄືພົບວ່າເຈົ້າໜ້າທີ່ການຕະຫຼາດເນີ້ຍເປັນຜູ້ສົ່ງຄຳສັ່ງໃຫ້ກັບຕົວລູກຄ້ານະຄັບ ອາດຈະໄດ້ຮັບຄຳສັ່ງມາຈາກລູກຄ້າ ຫຼື ຮັບອໍເດີມາຈາກລູກຄ້າວ່າຊ່ວຍໃຫ້ຊື້ຫຸ້ນນັ້ນຫຸ້ນນີ້ ພາຍໃນລາຄາທີ່ລູກຄ້າກຳນົດໄວ້ ເຈົ້າ ໃນຊ່ວງໄລຍະເວລາໃດໄລຍະເວລາໜຶ່ງ ເຈົ້າໜ້າທີ່ການຕະຫຼາດຄົນນັ້ນກໍຮູ້ເຖິງເຈດຕະນາຂອງລູກຄ້ານະຄັບ ເຈົ້າ ວ່າລູກຄ້າຈະມາຊື້ລາຍການໃຫຍ່ນະຄັບ ກໍໄປຊິງ ໄປຊື້ກ່ອນ ໄປຊິງຊື້ກ່ອນໜ້າລູກຄ້າ ທຳໃຫ້ລາຄາເນີ້ຍໃນຕະຫຼາດເນີ້ຍມັນໄມ່ເປັນໄປຕາມ ກົນໄກຕະຫຼາດ ຖືກຕ້ອງຄັບ ທຳໃຫ້ລາຄາອາດຈະເພີ່ມສູງຂຶ້ນ ເຈົ້າ ນະຄັບ ແລ້ວກໍອາໄສຜົນປະໂຫຍດນັ້ນເນີ້ຍໄປຊິງຕັດໜ້າ ທຳໃຫ້ລູກຄ້າເນີ້ຍແທນທີ່ຈະຊື້ໄດ້ລາຄາທີ່ຖືກ ກັບຊື້ໃນລາຄາແພງ ເພາະຖືກເຈົ້າໜ້າທີ່ການຕະຫຼາດຊິງຕັດໜ້າຊື້ໄປກ່ອນ ເຈົ້າ ນະຄັບ ທີ່ຜ່ານມາກໍຈະພົບໃນລັກສະນະນີ້ ຊຶ່ງການດຳເນີນການ ເມື່ອກ່ອນເນີ້ຍ front running ເນີ້ຍຍັງໄມ່ຖືກຍົກຂຶ້ນມາເປັນຄວາມຜິດຢ່າງຊັດເຈນນະຄັບ ແຕ່ພໍມີການແກ້ໄຂກົດໝາຍ ພ.ລ.ບ. ຫຼັກຊັບໃນປີ 35 ເນີ້ຍ ໃນປີ ເຈົ້າ 2 ປີທີ່ແລ້ວເນີ້ຍຮະ ກໍຍົກຂຶ້ນມາເປັນຄວາມຜິດຕາມ ພ.ລ.ບ. ຫຼັກຊັບ ແລ້ວກໍສາມາດທີ່ຈະໃຊ້ມາດຕະການລົງໂທດທາງແພ່ງໃນການຈັດການໄດ້. ເຈົ້າ ແລ້ວມີວິທີການເຂົ້າໄປກວດສອບໄດ້ວ່າໂຕບໍລິສັດ ຫຼືວ່າພະນັກງານການຕະຫຼາດນີ້ ເຂົາເຈົ້າກະທຳຜິດໂຕນີ້ ເຮົາຊິຮູ້ໄດ້ຈັ່ງໃດ ຈາກໂຕໃດເຈົ້າ? ສ່ວນໃຫຍ່ແລ້ວຕ້ອງບອກວ່າໃນການຕວດຈັບເລື່ອງ front running ເນີ້ຍຈະເປັນເລື່ອງທີ່ຍາກພໍສົມຄວນ ເພາະວ່າເຮົາອາດຈະໄມ່ຊາບໃນຊ່ວງເວລາໃດຊ່ວງເວລາໜຶ່ງວ່າເຈົ້າໜ້າທີ່ນັ້ນເນີ້ຍອາໄສຂໍ້ມູນໃນຊ່ວງເວລາໄຫນ. ສິ່ງທີ່ຈະພົບໄດ້ ຫຼື ສິ່ງທີ່ເຮົາສາມາດທີ່ຈະ trace ກັບໄປໄດ້ເນີ້ຍ ກໍຄົງເປັນເລື່ອງຂອງຂໍ້ມູນການຊື້ຂາຍ. ເຈົ້າ ຂໍ້ມູນການຊື້ຂາຍທີ່ທາງຕະຫຼາດຫຼັກຊັບເນີ້ຍອາດຈະຕວດພົບວ່າມີການຊື້ ຫຼື ຂາຍທີ່ຜິດປົກກະຕິໃນຊ່ວງເວລາໃດຊ່ວງເວລາໜຶ່ງນະຄັບ. ຢ່າງເຊັ່ນວ່າ ລູກຄ້າ ສົມມຸດນາຍ A ທີ່ຈະມາຊື້ລາຍການໃຫຍ່ ແຕ່ພົບວ່າມີນາຍ ກ ໄກ່ ທີ່ເຂົ້າມາຊື້ໃນຈຳນວນທີ່ມັນອາດຈະເປັນສາລະສຳຄັນ ເຈົ້າໜ້າທີ່ທາງຕະຫຼາດຫຼັກຊັບອາດຈະເຂົ້າໄປຕວດດູກ່ອນວ່າ ໄອ້ລາຍການທີ່ເກີດຂຶ້ນກ່ອນລູກຄ້າເນີ້ຍ ມັນເປັນລາຍການຂອງໃຜ. ຖ້າພົບວ່າເປັນລາຍການຂອງເຈົ້າໜ້າທີ່ການຕະຫຼາດ ກໍສົງໄສໄດ້ວ່າຈະເກີດການ front running ເກີດຂຶ້ນ. ເຈົ້າ ກໍຈະພົບໃນລັກສະນະເຊັ່ນນີ້. ເຈົ້າ ແລະ ສຸດທ້າຍກໍເປັນກໍລະນີການປັ່ນຫຸ້ນ. ປັ່ນຫຸ້ນເນີ້ຍກໍຈະເປັນລັກສະນະຄວາມຜິດທີ່ຍອດຮິດນະຮະ ເພາະວ່າ market manipulation ກໍເປັນຄວາມຜິດທີ່ຍອດຮິດຂອງທົ່ວໂລກວ່າ ນັກລົງທຶນເນີ້ຍທີ່ຈະເຂົ້າມາອາໄສປະໂຫຍດ ເຈົ້າ ຈາກການຊື້ຂາຍຫຸ້ນທີ່ມັນໄມ່ມີ liquidity ເຈົ້າ ນະຄັບ ຢ່າງທີ່ພີ່ກະນິດໄດ້ເລົ່າໄປກ່ອນໜ້າ ມັນໄມ່ໄດ້ທັງທຳໃຫ້ລາຄາຂຶ້ນ ລາຄາລົງ ລວມເຖິງພະຍຸງລາຄາເອງ ເຈົ້າ ການເຂົ້າມາປັ່ນຫຸ້ນຂອງນັກລົງທຶນເນີ້ຍ ຄົນດຽວກໍສາມາດທຳໄດ້ ເຈົ້າ ນະຄັບ ແຕ່ສິ່ງທີ່ເກີດຂຶ້ນບ່ອຍໆ ແລ້ວທີ່ພົບ ທີ່ທາງປະເທດໄທພົບເຫັນເນີ້ຍ ເຈົ້າ ທາງ ກລຕ ໄທພົບເຫັນກໍຄືຈະເຂົ້າມາເປັນກຸ່ມເປັນກ້ອນໃນຊ່ວງໄລຍະເວລາໃດໜຶ່ງນະຮະ ກໍຈະມີການນັດແນະກັນເຂົ້າມາ ເຈົ້າ ເປັນກຸ່ມ ອາດຈະສາມຄົນ ສີ່ຄົນ ຫ້າຄົນ ມີການສະຫຼັບໜ້າທີ່ກັນທຳເຂົ້າມາ ກຸ່ມໜຶ່ງອາດຈະມີການເຂົ້າມາຊື້ຕຸນໄວ້ກ່ອນ ເຈົ້າ ນະຮະ ແລ້ວກໍອາດຈະມີອີກກຸ່ມໜຶ່ງທີ່ເຂົ້າມາຊ່ວງເວລາຫຼັງເຂົ້າມາຂາຍນະຮະ ໃຫ້ມັນມີການຊື້ຂາຍ ຫຼືກໍຈະມີການຊື້ຂາຍທີ່ມັນເກີດການຈັບຄູ່ຊື້ຂາຍກັນ ເຈົ້າ ເພື່ອກະຕຸ້ນໃຫ້ນັກລົງທຶນທົ່ວໄປເຫັນວ່າຫຸ້ນຕົວນີ້ມີ liquidity ຕົງສ່ວນນີ້ເນີ້ຍກໍຈະໃຊ້ຕົວລະບົບການຊື້ຂາຍເນີ້ຍເປັນຫຼັກໃນການຕວດດູ. ຈິງໆແລ້ວກ່ອນໜ້ານີ້ເນີ້ຍ ທາງເຮົາເນີ້ຍກໍຈະ rely on ຂໍ້ມູນທາງຕະຫຼາດຫຼັກຊັບເນີ້ຍ ເຈົ້າ ທີ່ເຂົາສົ່ງຂໍ້ມູນມາໃຫ້ເຮົານະຄັບ ວ່າຂໍ້ມູນທີ່ເຂົາພົບເຫັນເນີ້ຍມັນເປັນຢ່າງໃດ. ເຈົ້າ ປັດຈຸບັນເນີ້ຍທາງ ກລຕ ໄທເອງເນີ້ຍມີການໃຊ້ລະບົບການຊື້ຂາຍທີ່ເຮົາຊື້ມາຈາກປະເທດເກົາຫຼີນະຮະ ແລ້ວກໍໃຊ້ລະບົບຕົງສ່ວນເນີ້ຍເຂົ້າມາຊ່ວຍໃນການຕວດຈັບການຊື້ຂາຍເນີ້ຍ ເຈົ້າ ໄດ້ແມ່ນຍຳມາກຂຶ້ນ ເຈົ້າ ລວມເຖິງການ cross check ການທຳງານຂອງທາງຕະຫຼາດດ້ວຍ ມີການແລກປ່ຽນຂໍ້ມູນກັນ ເຈົ້າ ວ່າກັນນະ. ການຊື້ຂາຍແບບປັ່ນຫຸ້ນເນີ້ຍກໍພົບເຫັນໄດ້ບ່ອຍ ປັດຈຸບັນກໍມີເຄສຫຼາຍສິບເຄສທີ່ຢູ່ໃນມືຂອງທາງ ກລຕ ໄທ. ຄືທັງສີ່ກິດຈະກຳນີ້ ໂຕໃດເກີດຂຶ້ນຫຼາຍກວ່າໝູ່ ຫຼັງຈາກທີ່ທ່ານເຂົ້າມາເຮັດວຽກ ຫຼືວ່າເປັນລັກສະນະພິເສດຂອງຕະຫຼາດທຶນໄທເລີຍ? ທັງສີ່ກິດຈະກຳນີ້ ໂຕໃດເກີດຂຶ້ນເປັນພິເສດກວ່າໝູ່? ຖ້າພົບເຫັນປັດຈຸບັນເນີ້ຍ ຫຼືພົບເຫັນບ່ອຍ ກໍຈະເປັນເລື່ອງຂອງ insider trading ກັບ ເຈົ້າ market manipulation ເນີ້ຍ ປັ່ນຫຸ້ນກັບ inside ເນີ້ຍຮະ ທີ່ຈະ ເຈົ້າ ພົບຈຳນວນເຍອະນະຄັບ. Inside ເນີ້ຍກໍຈະພົບໄດ້ບ່ອຍນະຄັບ ໃນຊ່ວງຂອງການເປີດເຜີຍງົບການເງິນຜົນປະກອບການ ເຈົ້າ ສ່ວນເລື່ອງປັ່ນຫຸ້ນເນີ້ຍ ອາດຈະເປັນຊ່ວງທີ່ຕະຫຼາດອາດຈະຊົບເຊົາ ອາດຈະຕະຫຼາດທີ່ ເຈົ້າ ຫຼືຕະຫຼາດທີ່ຮ້ອນແຮງ ເພາະວ່າມີນັກລົງທຶນເຂົ້າມາຊື້ຂາຍໃນຈຳນວນປະລິມານມາກ ຈະໄປສ້າງໂອກາດໄດ້ໃຫ້ທັງສອງກິດຈະກຳນີ້ໃຫ້ສາມາດ ໃຊ່ ມີໄດ້ ເຈົ້າ. ໃຊ່ຄັບ. ແລະມາຄຳຖາມສຸດທ້າຍກໍຄືວ່າຢາກຖາມທ່ານນະລັດວ່າ ກໍຄືຂໍ້ຫຍຸ້ງຍາກ ຫຼືວ່າ challenge ຕ່າງໆ ທີ່ກ່ຽວຂ້ອງກັບວຽກງານການຈັດຕັ້ງປະຕິບັດການກວດກາຕະຫຼາດຂອງພວກເຮົານີ້ ເຮົາມີຂຶ້ນແນວໃດໃນປະເທດເຮົາຕອນນີ້? ຖ້າຖາມເຖິງຂໍ້ອຸປະສັກຕ່າງໆນະຄັບ ເພາະວ່າການກະທຳຄວາມຜິດເນີ້ຍ ໃນປັດຈຸບັນເນີ້ຍ ມັນມີຄວາມ ເຈົ້າ ແຕກຕ່າງໄປຈາກໃນອະດີດພໍສົມຄວນນະຄັບ ຈາກ ເຈົ້າ ເທົ່າທີ່ໄດ້ຖາມຈາກເຈົ້າໜ້າທີ່ອາວຸໂສນະຄັບ ຫຼືຜູ້ໃຫຍ່ທີ່ມີປະສົບການມາກ່ອນ ຈະພົບວ່າຮູບແບບການກະທຳຄວາມຜິດເນີ້ຍ ມີຄວາມປ່ຽນແປງໄປຈາກໃນອະດີດ ເຊັ່ນ ຢ່າງເຊັ່ນເລື່ອງຂອງການປັ່ນຫຸ້ນເນີ້ຍ ອາດຈະໄມ່ພົບຕົງໆນະຄັບ ອາດຈະໄມ່ພົບວ່າເປັນກຸ່ມໃດກຸ່ມໜຶ່ງ ເຈົ້າ ກຸ່ມທີ່ມັນມີເປັນເພື່ອນກັນ ຫຼືເປັນຄອບຄົວດຽວກັນເຂົ້າມາທຳ. ປັດຈຸບັນອາດຈະພົບວ່າການກະທຳຄວາມຜິດອາດໄມ່ຈຳເປັນຈະຕ້ອງເປັນ ຄົນໃນຄອບຄົວ ຄົນຄອບຄົວ ຫຼືວ່າຄົນຮູ້ຈັກກັນ ອາດຈະ ເຈົ້າ ມີການຮູ້ຈັກຜ່ານການຮູ້ຈັກຕ່າງໆ ຊຶ່ງຈະທຳໃຫ້ການຕວດສອບເນີ້ຍມີຄວາມຍາກເພີ່ມມາກຂຶ້ນ ເຈົ້າ ນະຄັບ. ອັນນີ້ກໍເປັນຂໍ້ອຸປະສັກ ແຕ່ຢ່າງໃດກໍດີຮະ ຕົວການປະເທດ ກລຕ ໄທກໍມີການແກ້ໄຂກົດໝາຍ ໂດຍ ໃຫ້ມັນ ໃນຊ່ວງ 2 ປີທີ່ຜ່ານມາມີການແກ້ໄຂກົດໝາຍ ໄມ່ວ່າຈະເປັນທັງຕົວບົດສັນນິຖານ ຫຼືແກ້ໄຂຂໍ້ກົດໝາຍໃຫ້ມັນດູຄອບຄລຸມການກະທຳຄວາມຜິດເພີ່ມມາກຂຶ້ນ ເຈົ້າ ລວມເຖິງມີການແກ້ໄຂກະບວນການດຳເນີນການທາງກົດໝາຍທີ່ເພີ່ມເລື່ອງຂອງ civil sanction ເຂົ້າມາ ຊຶ່ງຈະທຳໃຫ້ມາປິດຊ່ອງໂຫວ່ ຫຼືວ່າປິດຂໍ້ຈຸດດ້ອຍໃນທີ່ຜ່ານມາຂອງການດຳເນີນການທາງກົດໝາຍ ເຈົ້າ ຊຶ່ງກໍເຊື່ອວ່າທັງການແກ້ໄຂກົດໝາຍເອງ ຫຼືແມ້ກະທັ່ງຕົວເທັກໂນໂລຢີທີ່ທາງ ກລຕ ໄທຮັບມາໃຊ້ໃນການທຳງານເນີ້ຍ ກໍຈະຊ່ວຍທຳໃຫ້ການທຳງານເນີ້ຍມີປະສິດທິພາບມາກຂຶ້ນ ເຈົ້າ ແລະການດຳເນີນການທາງດ້ານ enforcement ເນີ້ຍກໍຈະເພີ່ມໄດ້ມາກຂຶ້ນ ເຈົ້າ ນະຄັບ. ສຳລັບເທັກໂນໂລຢີໃນການພັດທະນາໃນປັດຈຸບັນນີ້ກໍຖືວ່າ ຄັບ ມັນມີພັດທະນາທາງເທັກໂນໂລຢີມີສູງຂຶ້ນ ຄັບ ແລ້ວບັດນີ້ຄຽງຄູ່ກັບການທີ່ມີການນຳໃຊ້ເທັກໂນໂລຢີທີ່ທັນສະໄໝນີ້ ມັນຊິສ້າງຄວາມຫຍຸ້ງຍາກ ຫຼືວ່າເຮັດໃຫ້ການເຮັດການກະທຳຜິດກ່ຽວຂ້ອງກັບການຊື້ຂາຍຫຸ້ນທີ່ບໍ່ຍຸຕິທຳນີ້ເພີ່ມຂຶ້ນຫຼືບໍ່ ເຈົ້າ ໃນທັດສະນະສ່ວນໂຕ? ໂດຍສ່ວນຕົວເນີ້ຍ ຜົມມອງວ່າມີທັງຂໍ້ດີແລະກໍຂໍ້ເສຍນະຮະ ເຈົ້າ ຂໍ້ດີເນີ້ຍທຳໃຫ້ເຮົາພົບວ່າເທັກໂນໂລຢີທີ່ເຮົານຳມາໃຊ້ເນີ້ຍ ມັນສາມາດທີ່ຈະຕວດຈັບ ຫຼືຕວດສອບການກະທຳຄວາມຜິດເນີ້ຍ ໄດ້ທັນເຫດການມາກຂຶ້ນ ໄດ້ແບບ real time ມາກຂຶ້ນ ເຈົ້າ ນະຄັບ. ສ່ວນຂໍ້ໄມ່ດີເນີ້ຍ ອາດຈະທຳໃຫ້ນັກລົງທຶນເນີ້ຍ ເຂົາກໍໃຊ້ເທັກໂນໂລຢີຕົງສ່ວນນີ້ເນີ້ຍ ເຈົ້າ ໄດ້ຫຼາກຫຼາຍໃນການກະທຳຄວາມຜິດ ຊຶ່ງເປັນໜ້າທີ່ ຫຼືວ່າເປັນພາລະກິດຂອງຕົວເຈົ້າໜ້າທີ່ເອງທີ່ຈະຕ້ອງຕິດຕາມ ແລະກໍຕ້ອງຮຽນຮູ້ໃຫ້ເກີດຄວາມເທົ່າທັນຕໍ່ເຫດການ ເຈົ້າ ນະຄັບ ເພື່ອທີ່ຈະນຳມາໃຊ້ໃນການຈັບຜູ້ກະທຳຄວາມຜິດ ນະຄັບ. ເຈົ້າ ມາຮອດນີ້ກໍຖືວ່າຂໍສະແດງຄວາມຂອບໃຈມາຍັງທ່ານນະລັດ ສຸກໂລດລາດ ທີ່ໄດ້ເສຍສະຫຼະເວລາມີຄ່າຂອງທ່ານມາຮ່ວມສົນທະນາໃນລາຍການຂອງເຮົາໃນຄັ້ງນີ້. ເຈົ້າ ຫວັງວ່າໂອກາດຕໍ່ໄປຈະໄດ້ເຊີນທ່ານມາເຂົ້າຮ່ວມສົນທະນາກັນອີກຄັ້ງໜຶ່ງ. ເຈົ້າ ຍິນດີ ຂອບໃຈຫຼາຍໆ ຂອບຄຸນຄັບ. ເຈົ້າ ທ່ານຜູ້ຊົມ ຕໍ່ຈາກນີ້ໃຫ້ທ່ານຜູ້ຊົມໄປພັກຊົມໂຄສະນາຈາກທາງລາຍການຂອງພວກເຮົາອີກຈັກບຶດໜຶ່ງ ແລ້ວຈຶ່ງກັບມາພົບກັນໃໝ່ໃນໄລຍະສຸດທ້າຍຂອງທາງລາຍການ. ບໍລິສັດຫຼັກຊັບລາວຈີນຈຳກັດ ເປັນບໍລິສັດຮ່ວມທຶນລະຫວ່າງ ທະນາຄານສົ່ງເສີມກະສິກຳ, ບໍລິສັດຫຼັກຊັບປາຊີຟິກຫຸ້ນສ່ວນຈຳກັດ, ບໍລິສັດລາວອຸດສາຫະກຳຂໍ້ມູນຂ່າວສານຈຳກັດ ພາຍໃຕ້ຄຳຂວັນທີ່ວ່າ ສ້າງຜົນປະໂຫຍດຮ່ວມກັນ. ບໍລິສັດຫຼັກຊັບລາວຈີນຈຳກັດ ໃຫ້ບໍລິການທີ່ປຶກສາດ້ານການເງິນ, ການຄ້ຳປະກັນການອອກຈຳໜ່າຍຫຼັກຊັບ, ນາຍໜ້າຊື້ຂາຍຫຼັກຊັບ. ສຳນັກງານຕັ້ງຢູ່ອາຄານຕະຫຼາດຫຼັກຊັບລາວ ຊັ້ນ 6 ບ້ານໂພນທັນ ຖະໜົນເຕ້ຊີ ເມືອງໄຊເສດຖາ ນະຄອນຫຼວງວຽງຈັນ, ໂທລະສັບ 021419222, ຂໍ້ມູນເພີ່ມເຕີມເຂົ້າເວັບໄຊ lcs.com.la. ອີກເທື່ອໜຶ່ງ ຂໍຕ້ອນຮັບບັນດາທ່ານເຂົ້າສູ່ໄລຍະສຸດທ້າຍຂອງທາງລາຍການ, ນັ້ນກໍຄືໄລຍະຮອບຮູ້ຕະຫຼາດທຶນ. ເຊິ່ງວ່າໃນຕອນນີ້ພວກເຮົາຈະມາສືບຕໍ່ນຳສະເໜີລະບຽບການວ່າດ້ວຍການລາຍງານ ແລະ ເປີດເຜີຍຂໍ້ມູນ ນັບຕັ້ງແຕ່ມາດຕາທີ 12 ເປັນຕົ້ນໄປ, ເຊິ່ງວ່າຈະເວົ້າກ່ຽວກັບຮູບແບບການລາຍງານ ແລະ ການເປີດເຜີຍຂໍ້ມູນຕາມການຮຽກຮ້ອງ. ທ່ານຜູ້ຊົມ, ການລາຍງານ ແລະ ການເປີດເຜີຍຂໍ້ມູນແບບຕາມການຮຽກຮ້ອງນີ້ ແມ່ນການລາຍງານ ແລະ ເປີດເຜີຍຂໍ້ມູນຂອງບໍລິສັດອອກຈຳໜ່າຍຫຼັກຊັບ ແລະ ຈົດທະບຽນໃນຕະຫຼາດຫຼັກຊັບລາວ ຕາມການຮຽກຮ້ອງຂອງສຳນັກງານຄະນະກຳມະການຄຸ້ມຄອງຫຼັກຊັບ. ເຊິ່ງວ່າບໍລິສັດອອກຈຳໜ່າຍຫຼັກຊັບ ແລະ ບໍລິສັດຈົດທະບຽນຕ້ອງລາຍງານ ແລະ ເປີດເຜີຍຂໍ້ມູນແບບຕາມການຮຽກຮ້ອງຂອງສຳນັກງານຄະນະກຳມະການຄຸ້ມຄອງຫຼັກຊັບ ໃນກໍລະນີມີເຫດການໃດໜຶ່ງທີ່ສົ່ງ ຫຼື ອາດສົ່ງຜົນກະທົບຕໍ່ສິດ ແລະ ຜົນປະໂຫຍດຂອງຜູ້ລົງທຶນ, ຕໍ່ລາຄາຫຼັກຊັບ ຫຼື ຕໍ່ສະຖຽນລະພາບທາງດ້ານຕະຫຼາດທຶນ. ເຈົ້າ ແມ່ນແລ້ວ ແລະ ມາຕໍ່ທີ່ມາດຕາ 13 ນັ້ນກໍຄືຮູບແບບການລາຍງານ ແລະ ການເປີດເຜີຍຂໍ້ມູນດ້ວຍຄວາມສະໝັກໃຈ. ເຊິ່ງວ່າໂຕນີ້ນີ້ ການລາຍງານ ແລະ ການເປີດເຜີຍຂໍ້ມູນແບບຄວາມສະໝັກໃຈ ແມ່ນການລາຍງານ ແລະ ການເປີດເຜີຍຂໍ້ມູນຂອງບໍລິສັດອອກຈຳໜ່າຍຫຼັກຊັບ ແລະ ບໍລິສັດຈົດທະບຽນ ເພື່ອວ່າຕ້ອງການໃຫ້ຜູ້ຄຸ້ມຄອງ ແລະ ກໍຜູ້ລົງທຶນກັບຕົວເອງນີ້ ສາມາດຮັບຮູ້ກ່ຽວກັບຂໍ້ມູນດັ່ງກ່າວ ເພື່ອທີ່ຈະໄດ້ຮັບຂໍ້ມູນຂ່າວສານຢ່າງທົ່ວເຖິງ. ເຊິ່ງໂຕນີ້ແມ່ນທາງບໍລິສັດມີຄວາມຕັ້ງໃຈ ແລະ ກໍມີຄວາມສະໝັກໃຈທີ່ຢາກຈະເຜີຍແຜ່ ຫຼືວ່າເປີດເຜີຍຂໍ້ມູນໂຕນີ້ນັ້ນເອງ ອ້າຍສຸລິຍາ. ເຈົ້າ ແລະ ມາດຕາທີ 14 ການຊີ້ແຈງກ່ຽວກັບຂ່າວລື ຫຼື ຂ່າວສານຕ່າງໆ. ເຈົ້າ. ທ່ານຜູ້ຊົມ, ບໍລິສັດອອກຈຳໜ່າຍຫຼັກຊັບ ແລະ ບໍລິສັດຈົດທະບຽນຕ້ອງຊີ້ແຈງ ແລະ ຢັ້ງຢືນກ່ຽວກັບຂ່າວລື ຫຼື ຂ່າວສານຕ່າງໆ ທີ່ຜູ້ລົງທຶນໄດ້ຮັບຜ່ານຊ່ອງທາງໃດໜຶ່ງ ເປັນຕົ້ນແມ່ນບົດຄວາມທີ່ເຜີຍແຜ່ຜ່ານພາຫະນະສື່ມວນຊົນຕ່າງໆ, ເຈົ້າ, ລາຍງານການດຳເນີນທຸລະກິດຂອງບໍລິສັດອອກຈຳໜ່າຍຫຼັກຊັບ ແລະ ບໍລິສັດຈົດທະບຽນ ແລະ ຂໍ້ມູນທີ່ເປັນຂ່າວລືຕ່າງໆ, ເຖິງວ່າຂໍ້ມູນດັ່ງກ່າວມີຄວາມຈິງ ຫຼື ບໍ່ມີຄວາມຈິງ, ມີຜົນ ຫຼື ບໍ່ມີຜົນກະທົບຕໍ່ສິດ ແລະ ຜົນປະໂຫຍດຂອງຜູ້ລົງທຶນ, ຕໍ່ລາຄາຫຼັກຊັບ ຫຼື ຕໍ່ການຕັດສິນໃຈຂອງຜູ້ລົງທຶນ. ດັ່ງນັ້ນ ການຊີ້ແຈງກ່ຽວກັບຂ່າວລື ແລະ ຂ່າວສານຕ່າງໆນີ້ ຖືວ່າມີຄວາມສຳຄັນຫຼາຍ ທ່ານຜູ້ຊົມເນາະ ອະນຸທິດາ. ເຈົ້າ. ເຊິ່ງວ່າຂ່າວລືຕ່າງໆນັ້ນ ອາດຈະສົ່ງຜົນກະທົບຕໍ່ການດຳເນີນທຸລະກິດ ຫຼືວ່າຕໍ່ລາຄາ ເຈົ້າ ຫຼືວ່າຕໍ່ລາຄາຂອງບໍລິສັດດັ່ງກ່າວນັ້ນທີ່ຈົດທະບຽນໃນຕະຫຼາດຫຼັກຊັບລາວ. ເຈົ້າ. ດັ່ງນັ້ນ ເພື່ອເປັນການປົກປ້ອງສິດຜົນປະໂຫຍດຂອງຜູ້ລົງທຶນ ຫຼືວ່າຂອງບໍລິສັດໃນໂຕເອງຂອງເຂົາເຈົ້ານັ້ນແຫຼະ ຕ້ອງມີການມາຊີ້ແຈງ. ຖ້າວ່າເປັນຂ່າວລືກໍຕ້ອງມາຊີ້ແຈງວ່າບໍ່ມີຂໍ້ມູນຄວາມຈິງບໍ່ ຫຼືວ່າຖ້າວ່າມີຄວາມຈິງກໍຈິງຄືແນວໃດ ກໍຕ້ອງໄດ້ມາຊີ້ແຈງ. ເຈົ້າ ຊິມີການແກ້ໄຂຄືຈັ່ງໃດ ເຈົ້າ ຖ້າວ່າເປັນການທີ່ວ່າເຮັດໃຫ້ສົ່ງຜົນຕໍ່ພາບລັກຂອງບໍລິສັດເຮົາບໍ່ດີເນາະ ຖືວ່າມີຄວາມຈຳເປັນນັ້ນແຫຼະ. ຖ້າວ່າພາບລັກເຮົາບໍ່ດີແລ້ວ ແນ່ນອນ ບໍ່ຕ້ອງເວົ້າເຖິງການດຳເນີນທຸລະກິດດອກ ເຈົ້າ ການລົງທຶນຄົນກໍບໍ່ມີຄວາມສົນໃຈ ຫຼືວ່າບໍ່ສາມາດດຶງດູດຜູ້ລົງທຶນໄດ້ແລ້ວ. ແລະ ນອກຈາກນີ້ເນາະ ຕະຫຼາດຫຼັກຊັບນີ້ຕ້ອງໄດ້ເປັນເຈົ້າການໄດ໋ ໃນການຕິດຕາມກວດກາຂ່າວລື ຫຼືວ່າຂ່າວສານຕ່າງໆ ເຈົ້າ ແລະ ກໍແຈ້ງໃຫ້ທາງບໍລິສັດອອກຈຳໜ່າຍຫຼັກຊັບ ແລະ ບໍລິສັດຈົດທະບຽນນີ້ ຜ່ານທາງໂທລະສັບ ອີເມວ ຫຼືວ່າຈະເປັນແຟັກ ຫຼືວ່າໜັງສືທາງການ. ພ້ອມນັ້ນ ບໍລິສັດອອກຈຳໜ່າຍຫຼັກຊັບ ແລະ ບໍລິສັດຈົດທະບຽນນີ້ ກໍຕ້ອງແມ່ນໄດ້ມີການຊີ້ແຈງ ເຈົ້າ ຕໍ່ມວນຊົນ ຫຼືວ່າລາຍງານຕໍ່ຜູ້ຄຸ້ມຄອງ ຜ່ານຊ່ອງທາງການລາຍງານ ແລະ ການເປີດເຜີຍຂໍ້ມູນ ຕາມທີ່ວ່າໄດ້ກຳນົດໄວ້ໃນມາດຕາ 8 ຂອງລະບຽບສະບັບນີ້ ກ່ອນເປີດເຜີຍ ຂໍອະໄພ ກ່ອນເປີດການຊື້ຂາຍຫຼັກຊັບຮອບຖັດໄປ. ນັ້ນສະແດງວ່າ ຖ້າວ່າມີຂ່າວລືຂຶ້ນມາແລ້ວ ຍົກຕົວຢ່າງ ຖ້າມີຂ່າວລື ເຈົ້າ ກັບບໍລິສັດໃດໜຶ່ງທີ່ຈົດທະບຽນໃນຕະຫຼາດຫຼັກຊັບລາວ, ບໍລິສັດດັ່ງກ່າວນັ້ນຕ້ອງມີການຊີ້ແຈງໂດຍຜ່ານພາຫະນະສື່ມວນຊົນ ເຈົ້າ ໂດຍສະເພາະແມ່ນຕ້ອງລາຍງານມາຫາຜູ້ຄຸ້ມຄອງເສຍກ່ອນ. ຜູ້ຄຸ້ມຄອງນັ້ນກໍຄືສຳນັກງານຄະນະກຳມະການຄຸ້ມຄອງຫຼັກຊັບນັ້ນເອງ ເຈົ້າ ຈຶ່ງຄ່ອຍສາມາດໄປເຜີຍແຜ່ຕໍ່ໄດ້ວ່າຂ່າວນັ້ນ ຈຶ່ງສາມາດໄປຊີ້ແຈງຕໍ່ວ່າຂ່າວນັ້ນຂ່າວລືນັ້ນເປັນຄືແນວໃດ ແມ່ນບໍ່ ອະນຸທິດາ? ເຈົ້າ ແມ່ນແລ້ວ. ເຈົ້າ ແລ້ວກະຖ້າສົມມຸດວ່າ ຖ້າສົມມຸດວ່າບໍລິສັດນັ້ນເອງ ຫາກທີ່ວ່າມີຂ່າວ ຫຼືວ່າມີຂ່າວລືທີ່ວ່າບໍ່ດີ ເຈົ້າ ກໍແມ່ນວ່າຈະບໍ່ມີຄວາມສາມາດໃນການທີ່ວ່າອອກຈຳໜ່າຍຫຼັກຊັບ ຫຼືວ່າຊື້ຂາຍຫຼັກຊັບໄດ້ເນາະ. ເຈົ້າ ແຕ່ວ່າເຮົາຕ້ອງໄດ້ມີການແກ້ໄຂກ່ອນ ແລ້ວຈຶ່ງສາມາດອອກຈຳໜ່າຍ ຫຼືວ່າຊື້ຂາຍຫຼັກຊັບໃນຮອບຖັດໄປໄດ້. ຕົວນີ້ ເຈົ້າ ກໍຖືວ່າເປັນເລື່ອງທີ່ວ່າສຳຄັນຫຼາຍສຳລັບພາບພົດຂອງຕົວບໍລິສັດເອງນັ້ນເອງເນາະ ເຈົ້າ ອ້າຍສຸລິຍາ. ເຈົ້າ ທ່ານຜູ້ຊົມເປັນແນວໃດ ແລະ ທັງໝົດທັງມວນນັ້ນກໍຄືມາດຕາຕ່າງໆທີ່ກ່ຽວຂ້ອງກ່ຽວກັບລະບຽບວ່າດ້ວຍການລາຍງານ ແລະ ການເປີດເຜີຍຂໍ້ມູນ. ເຈົ້າ ກໍຊິມີຫຼາຍແບບ ທັງແບບກະທັນຫັນ, ແບບປົກກະຕິ ຫຼືວ່າຈະເປັນແບບຄວາມສະໝັກໃຈ. ອັນນີ້ກໍຖືວ່າ ແລະ ຕາມຮຽກຮ້ອງຄວາມຕ້ອງການ. ເຈົ້າ ແມ່ນແລ້ວ ກໍຖືວ່າລະອຽດ ແລະ ກະຄ່ອນຂ້າງທີ່ວ່າລະອຽດສົມຄວນແລ້ວ ເຈົ້າ ທີ່ກ່ຽວກັບລະບຽບດັ່ງກ່າວນີ້. ຖ້າທ່ານຜູ້ຊົມສົນໃຈເນາະ ຢາກທີ່ວ່າເບິ່ງລະບຽບດັ່ງກ່າວນີ້ ກໍສາມາດເບິ່ງໄດ້ທີ່ເວັບໄຊຂອງສຳນັກງານຄະນະກຳມະການຄຸ້ມຄອງຫຼັກຊັບ ຊຶ່ງມີແບບທັງພາສາອັງກິດ ແລະ ສະບັບພາສາລາວນັ້ນເອງເນາະ. ເຈົ້າ ເຈົ້າ ແລະ ລະບຽບການລາຍງານ ແລະ ເປີດເຜີຍຂໍ້ມູນພວກເຮົາຍັງບໍ່ໝົດພຽງເທົ່ານີ້. ເຈົ້າ ພຽງແຕ່ວ່າພວກເຮົາສາມາດສືບຕໍ່ໃນອາທິດຕໍ່ໄປ. ເຈົ້າ ກໍຕິດຕາມເບິ່ງເນາະວ່າເຮົາຈະນຳສະເໜີອັນໃດເພີ່ມເຕີມກ່ຽວກັບລະບຽບດັ່ງກ່າວນີ້ທ່ານຜູ້ຊົມ. ເຈົ້າ ແລະ ມາຮອດນີ້ເວລາຂອງທາງລາຍການຂອງພວກເຮົາໃນໄລຍະຮອບຮູ້ຕະຫຼາດທຶນນີ້ກໍໃກ້ຈະສິ້ນສຸດລົງແລ້ວ. ຂ້າພະເຈົ້າທັງສອງກໍຢາກຝາກໄວ້ທ່ານຜູ້ຊົມທ່ານໃດຫາກມີຄວາມສົນໃຈກ່ຽວກັບວຽກງານຕະຫຼາດທຶນ ກໍສາມາດຕິດຕໍ່ມາທາງລາຍການຂອງພວກເຮົາໄດ້ໂດຍກົງ ຫຼືວ່າຈະເປັນສາຍດ່ວນ ເຈົ້າ 1602 ຂອງສຳນັກງານຄະນະກຳມະການຄຸ້ມຄອງຫຼັກຊັບຂອງພວກເຮົານັ້ນ ເພາະວ່າທາງພວກເຮົານີ້ມີທີມງານທີ່ວ່າຕຽມພ້ອມທີ່ວ່າຈະໃຫ້ ແມ່ນ ໃຫ້ຕອບຄຳຖາມ ແລ້ວກໍໃຫ້ຂໍ້ມູນ ບໍ່ວ່າຊິເປັນຂໍ້ມູນເປັນຂ່າວລື ຫຼືວ່າເປັນມູນຄວາມຈິງ ທ່ານຜູ້ຊົມກໍສາມາດຕິດຕໍ່ມາໄດ້ເນາະ ເພາະວ່າທາງພວກເຮົານີ້ກໍພ້ອມແລ້ວທີ່ວ່າຊິ ເຈົ້າ ເຜີຍແຜ່ ຫຼືວ່າໃຫ້ຄວາມກະຈ່າງແຈ້ງ ເຈົ້າ ກ່ຽວກັບວຽກງານຕະຫຼາດທຶນນັ້ນເອງ ທ່ານຜູ້ຊົມ. ແລະ ນອກຈາກນີ້ ຖ້າທ່ານຜູ້ຊົມທ່ານໃດຫາກມີຂໍ້ຂ້ອງໃຈ ຫຼືວ່າຄຳຕຳໜິຕິຊົມ ເຈົ້າ ຕໍ່ລາຍການພວກເຮົາກໍສາມາດໂທເຂົ້າມາໄດ້ເຊັ່ນດຽວກັນ ເຈົ້າ 1602 ກໍໄດ້ ຫຼືວ່າຈະເປັນຕາມທີ່ຢູ່ທີ່ປາກົດຂຶ້ນໃນໜ້າຈໍໃນຂະນະນີ້ກໍໄດ້ ເຈົ້າ ເພື່ອວ່າພວກເຮົາຈະໄດ້ນຳເອົາຂໍ້ຕຳໜິຕິຊົມຕ່າງໆ ມາພິນິດພິຈາລະນາ ແລະ ປັບປຸງລາຍການຂອງເຮົາໃຫ້ດີຂຶ້ນເລື້ອຍໆ ເຈົ້າ ເນາະ ນຸທິດາເນາະ. ເຈົ້າ ແມ່ນແລ້ວ ເຈົ້າ ເພື່ອທີ່ຈະໄດ້ຜະລິດລາຍການດີໆ ຫຼືວ່າໃຫ້ຄວາມຮູ້ແບບນີ້ໃຫ້ແກ່ທ່ານຜູ້ຊົມໄປຕະຫຼອດ. ເຈົ້າ ເຈົ້າ ມາຮອດຕອນນີ້ກໍຂໍສະແດງຄວາມຂອບໃຈມາຍັງຜູ້ອຸປະຖຳຫຼັກຂອງລາຍການຂອງພວກເຮົາ ນັ້ນກໍຄືທະນາຄານແຫ່ງສາທາລະນະລັດປະຊາທິປະໄຕປະຊາຊົນລາວ. ເຈົ້າ ຂໍຂອບໃຈຄະນະກຳມະການຄຸ້ມຄອງຫຼັກຊັບ, ບໍລິສັດຫຼັກຊັບລາວຈີນຈຳກັດ. ຂໍຂອບໃຈທະນາຄານການຄ້າຕ່າງປະເທດລາວມະຫາຊົນ ແລະ ບໍລິສັດສຸວັນນີໂຮມເຊັນເຕີມະຫາຊົນ. ເຈົ້າ ແລະ ທີ່ຂາດບໍ່ໄດ້ກໍຕ້ອງຂໍສະແດງຄວາມຂອບໃຈເປັນຢ່າງສູງມາຍັງທ່ານຜູ້ຊົມທີ່ໃຫ້ກຽດຕິດຕາມຮັບຊົມລາຍການຂອງພວກເຮົາຕັ້ງແຕ່ຕົ້ນຈົນຈົບ. ເຈົ້າ ມາຮອດນີ້ ຂ້າພະເຈົ້າທັງສອງ ພ້ອມດ້ວຍທີມງານລາຍການເສັ້ນທາງສູ່ຕະຫຼາດທຶນລາວ ຕ້ອງລາທ່ານຜູ້ຊົມໄປກ່ອນ. ພົບກັນໃໝ່ໃນອາທິດໜ້າ. ສຳລັບອາທິດນີ້ ຂໍກ່າວຄຳວ່າສະບາຍດີ. ສະບາຍດີ.